ହଁ ବୋ। ହଁ। ଯୁଗ ଯାଇ କେତେ ବାଟ ଆଗେଇ ଗଲା। ବେଶ, ବେଶ। ହଁ, ହଁ। ହେଥିଲାଗି କବି ଲେଖିଲେ କାଁ ବୋଲିକିରି? କାଁ ବୋଲିକିରି? ଆମର ଭାଇ କହୁଥିଲେ। ହଁ, ହଁ। ପହଲା ତ ପ୍ରଶ୍ନ ପଚରାଲେ, ମୁଇଁ ଚାହିଁଥିଲେ କାଣା ପଚରାଇ ନାଇଁ ପାରିଥିତି? ହଁ, ହଁ। ବୋଇଲେ ଆଜ୍ଞା, ଟିଙ୍ଗାଲିଟା କିଏ ହେଲା? ହଁ, ହଁ। ମୁଇଁ ହେଲି କି ତୁମେ ହେଲ? ହଁ, ହଁ। ଓ ଭାଇ, ହଁ। ପୁଷ୍ପଣ୍ଡିତ, ହଁ। ଟିଙ୍ଗାଲିଟା କିଏ ହେଲା? କିଏ ହେଲା? ଓଁ ନମୋ ଭଗବତେ ବାସୁଦେବାୟ। ହଁ, ହଁ, ହଁ। ହଣା କୀର୍ତ୍ତନ। ଓ ଭାଇ, ଯୁଗୀପାଲି। ଆମର ଭାଇ କହୁଥିଲେ, ହଁ, ହଁ। ଟିଙ୍ଗାଲି, ହଁ। ନା ହେଇକିରି କୀର୍ତ୍ତନ କରମା। ହଁ, ହଁ। ଆଚ୍ଛା, ଟିଙ୍ଗାଲିଟା କିଏ ହଉଛେ ଚିନ୍ତା କର, ତୁମେ କି ମୁଇଁ ଯେ? ହଁ, ହଁ। ହେଥିଲେ କବି ଲେଖିଲେ। କାଁ ବୋଲେ? ଏ ଭାଇ, ଲମା ଶିରା ମାନିନେଲେ, ହଁ, ହଁ। ଜଣେ କେବେ ବୈଷ୍ଣବ ନା ହୁଏ। ନା ହୁଏ। ବୁଝିଲୁ କି ନି? ମନରେ ଭକ୍ତି ଦରକାର। ବେଶ, ବେଶ। ତେଣୁ କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଆରେ ମାଖିଲେ ଚନ୍ଦନ ତିଳକ। ହଁ। ରେ ମାଖିଲେ ଚନ୍ଦନ ତିଳକ। ହଁ। ଏ ମନୁଆ। ହଁ। ରେ ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଳକ। माला गड़ाई, तिलक चढ़ाई, करे डकैती काम। ऐसा लोग जो बैकुंठ जाए। ଭକୁଆ କ୍ୟା ଭଗବାନ? ଭଗବାନ ଭକୁଆ ନୁହେଁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଦିନେ ଆଜ୍ଞା, ହଁ। ଯୋଗୀ ବେଶରେ ରାବଣ ଆସିଥିଲା। ହଁ, ହଁ। ଆର୍ ସୀତାଙ୍କୁ ଚୁରେଇ ନେଇଗଲା। ବେଶ। ସୀତା ସେ ସମୟ ଗଲେ କହିଲେ, ହଁ, ହଁ। ମେହେର କବି ଲେଖିଲେ, ହଁ। ଜାଣିଲି ରୂପ ନୁହେଁ ଗୁଣର ପ୍ରତୀକ। ହଁ, ହଁ। ଆଜ୍ଞା, ଜଣଙ୍କର ରୂପକେ ଦେଖିକିରି, ହଁ। ତାର ଗୁଣର ଆମେ ବାବୁରେ ପରିସୀମା ମାପି ନା ପାରୁ। ନାଇଁ ହଏ। ସେ ଚୋର ହେଇଥିବା କି ଡାକୁ ହେଇଥିବା କି ସାଧୁ ହେଇଥିବା। ହଁ, ହଁ, ହଁ। ଜଣଙ୍କର ରୂପ, ହଁ। ତାର ଗୁଣକେ ପ୍ରତିପାଦନ ନାଇଁ କରେ। ହଁ, ହଁ। ଏ ଭାଇ, ହଁ, ହଁ, ହଁ। ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ହଁ, ହଁ। ବେଶଭୂଷାଥି କିଛି ନାଇନ, ମନରେ ଭକ୍ତି ଦରକାର। ବେଶ। ଆରେ ଭକତି ନଥାଇ ପକାଉ ଡାକ, ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ? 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 ମାଖିଲେ ଚନ୍ଦନ ତିଲକ। ଆମର ଭକ୍ତ ଆଜ୍ଞାମାନେ କିଛି କିଛି ଭାରତୀୟ ମୁଦ୍ରା ଦେଇଛନ୍। ହଁ, ହଁ। ଆର.ବି. ପ୍ରଧାନ, ହଁ। ଭଗବାନ ତାଙ୍କର ମଙ୍ଗଳ କରନ୍ତୁ। ହଁ, ହଁ। ସର୍ବ ଭକ୍ତ ସମାଜ ମଙ୍ଗଳ ବଲ ଆନନ୍ଦ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। କବି ଆର କେନ୍ତା ଲେଖିଲେ? କେନ୍ତା ଲେଖିଲେ? ଏ ବାବୁ, ମୁଇଁ କହିଥିଲି ପରେ କଳାକାର ତୁଇ ଯାହିଁ ଦେଖୁ ଦେଖ, ସବୁ ତୋର ଏଇଟା କଳାକାରମାନେ ଖାଲି। ହଁ, ହଁ। ଇନ ଠକିକିରି ତୁଇ ପଲେଇ ନାଇଁ ପାର। ଏଟ୍ ଫ୍ୟାଟ୍ ଫ୍ୟାଟ୍ କରିକିରି ପଲେଇ ନାଇଁ ପାର। ହଁ। କୀର୍ତ୍ତନ ଅରିଜିନାଲ କରବା ଲାଗି ପଡବା। ବେଶ। କାଁ ବୋଲୁଛେ? କାଁ ବୋଲୁଛେ? ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ଜାଣିକା? ହଁ। ହଁ, ହଁ, ହଁ। ହଁ, ହଁ, ହଁ। ହଁ। ଇଆଡ଼କୁ, ଇଆଡ଼େ ତୁଇ ଭଲକେ ଆ। ହଁ, ଇଆଡ଼େ ଦେଖୁଛୁ କି ନି? ହଁ, କାଁ ବୋଲୁଛେ? ହଁ। ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ଆଜ୍ଞା, କବି ଲେଖିଲେ, ହଁ, ହଁ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଳ ସେହି। मन चांगा तो गाड़िया में गंगा। ଗଙ୍ଗା। ଆଜ୍ଞା, ମନଟା ଯଦି ସଫା ଅଛେ, ହଁ, ହଁ। ନିଜର ଗାଁର ବନ୍ଧ କଟା ବି ଗଙ୍ଗା ଆଏ। ବେଶ, ବେଶ। କିନ୍ତୁ ମଣିଷ ବୁଝି ନାଇଁ ପାରବାର। ହଁ, ହଁ। ରେ ସାବୁନ ଅତରେ ଦେହକୁ ମାଜିଲେ। ସାବୁନ ଅତରେ ଦେହକୁ ମାଜିଲେ, ସାବୁନ ଅତରେ ଦେହକୁ ମାଜିଲେ, ସାବୁନ ଅତରେ ଦେହକୁ ମାଜିଲେ। କି କାହିଁ ବାର ତୀର୍ଥ ବୁଲୁଛୁ? ହଁ, ହଁ। ସକଳ ଘଟେ ନାରାୟଣ। ହଁ, ହଁ। ବସନ୍ତି ଅନାଦି କାରଣ। କାରଣ। ଏ ପଞ୍ଚଭୂତ କଳେବର। ବେଶ। ବିଷ୍ଣୁଙ୍କ ଭଜନ ମନ୍ଦିର। ମନ୍ଦିର। ଘଟରେ ଘାଟିଆ ଅଛନ୍ତି। ହଁ, ହଁ। ଏ ଭବ ଉଦ୍ଧାର କରନ୍ତି। କରନ୍ତି। ଆଜ୍ଞା, ସମସ୍ତଙ୍କର ମଧ୍ୟରେ ହଁ, ହଁ। ଆତ୍ମାରୂପୀ ଭଗବାନ ବିରାଜମାନ କରିଛନ୍। ବେଶ, ବେଶ, ବେଶ। ହେଲେ ମନର ମଇଲାକେ ପହଲା ସଫା କର। ସଫା କର। କେତେବେଳକେ ସଫା କର ବୋଇଲେ, ଇ ବିଚରା ନାଇଁ କେଁ? ହଁ, ହଁ। ଗୁରପା ଧରିକିରି ରେଗଡୁଛେ। ହଁ, ହଁ, ହଁ। ହେଁ, ହେଲେ ଇଟା ଦିହର ସିନେ ମଇଲ ପଲେଇ ଯିବା ଆଜ୍ଞା। ହଁ, ହଁ, ହଁ। ହେଲେ ମନର ମଇଲ ଯିବା କେ? ଯିବା କେ? ଏ ବାବୁ, ତୋର ମନ ମଳି ଦିଶଇ ଜକ ଜକ, ମାଖିଲେ ଚନ୍ଦନ ତିଳକ। ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତାକୁ ଜୀବନ ଯାକ? Hello, hello. ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଲକ, ପାଇବୁ କି ତାକୁ ଜୀବନ ଯାକ? ମାଖିଲେ ଚନ୍ଦନ ତିଲକ। ଆମର ଭାଇ ପ୍ରଶ୍ନ କରିଛନ୍, ଉତ୍ତର ତ ଦେମା ନିଶ୍ଚୟ। ହଁ, ହଁ, ହଁ। କିନ୍ତୁ ବାବୁ, ହଁ। ପହେଲା ଭକ୍ତି, ମନରେ ଭକ୍ତି ଜାଗ୍ରତ କର। ବେଶ, ବେଶ। ତେଣୁକରି ଚେତା ପୁରୁଷ ମନକେ କହୁଛେ। କହୁଛେ। କାଁ ବୋଲିକିରି? କାଁ ବୋଲଛେ? ଆରେ କେହି ତ କାହାରି ନୁହଇ ରାଜନ ଭବରଙ୍ଗ ଭୂମି ହାଟେ। ଆପଣା ଆପଣା କଉଡ଼ି ସରିଲେ ଭକ୍ତ ବିଲେ। ଓ। ହଁ, ହଁ। ହଁ। ଆରେ ବାହୁଡ଼ିବା ନିଜ ବାଟେ। ଆମର ଭାଇ ବୋଇଲେ ହଁ, ହଁ। ଯେ କାଏଁକିରି 7 ଦିନ ଭିତରେ ମରବାର ଲାଗି କହିଲେ? ହଁ, ହଁ। ତକ୍ଷକ ଦଂଶନ କରବା। ହଁ, ହଁ। 12 ଦିନ କାଏଁକିରି ନା ବୋଇଲେ? ହଁ। 15 ଦିନ କାଏଁକିରି ନା ବୋଇଲେ? ସାଧା କଥାରେ ଭାଇ, ହଁ, ହଁ। ଆଜ୍ଞା, ଯେତେବେଳେ ସପ୍ତ ସାଗର ଶୁଖିଯିବା, ହଁ। ଇ ମଣିଷ ମରବା। ହଁ, ହଁ। ପିଣ୍ଡ ବ୍ରହ୍ମାଣ୍ଡ ଏକମତ, ତାହା ଜାଣନ୍ତି ସୁପଣ୍ଡିତ। ସୁପଣ୍ଡିତ। ଯେ ରାଧା କୃଷ୍ଣକେ କହିଥିଲେ, ହଁ, ହଁ। ନଥିବ ଦିବସ, ନଥିବ ରଜନୀ, ହଁ, ହଁ। ନଥିବ ଯେ ମହୀଧର, ବେଶ। ନଥିବଟି ସପ୍ତ ସାଗର। ହଁ, ହଁ। ଅର୍ଥ ଆଜ୍ଞା, ଏଇଟା ପିଣ୍ଡ ବ୍ରହ୍ମାଣ୍ଡର କଥା। ହଁ, ହଁ। ଏଲା ସପ୍ତ ଖଣ୍ଡ ମେଦିନୀ। ବେଶ। ବୁଝିଲୁ କି ନି? ସାତରେ ସବୁ ରହେଲା। ହଁ, ହଁ। ଯେତେବେଳେ ସପ୍ତ ସାଗର ଶୁଖିଯିବା, ହଁ, ହଁ। ପିଣ୍ଡରୁ ପ୍ରାଣବାୟୁ ଉଡ଼ିଯିବା। ବେଶ, ବେଶ। ତେଣୁ କରି ବାବୁରେ, ହଁ। 7 ଦିନ ମଧ୍ୟରେ, ହଁ। ଆପଣମାନେ ଚିନ୍ତା କରୁନ୍, ସପ୍ତାହେ, ହଁ। 7 ଦିନ କାହିଁକିରି ହେଲା? ହଁ। ସପ୍ତାହକ, ହଁ। ଅତକା ଦିନ ନା ହେଇଥିତା? ହଁ। ହେଁ? ହଁ। ତ ବାବୁ, ସେଥିର୍ ଲାଗି ସାତରେ ସବୁ ଗଣନା କରାଯାଇଛି। ହଁ, ହଁ, ହଁ। ତେଣୁକରି 7 ଦିନ ମଧ୍ୟରେ, ଆରେ ତୋର ମୃତ୍ୟୁବରଣ ହେବ। ଯାହା ଜାନଲା କହେଲା ଭାଇ। ହଁ, ହଁ, ହଁ। ଯଦି ନୁହେଁ ଉତ୍ତର ଦେବ। ହଁ, ହଁ। ଆଜି, ହ୍ୟାଲୋ। ଆଜି ଚେତା ପୁରୁଷ ମନକେ କହୁଛି। କାଁ ବୋଲିକିରି ଆମର ଭାଇ ଗାଉଥିଲେ ଭାବ ରସିଆ। ପୁରା ଭାବଟା ତ ଝରି ପଡୁଛି ବୋ। କାଁ ବୋଲୁଛି? ଭଗବାନ ସମସ୍ତଙ୍କର ମଙ୍ଗଳ କରି। ବୋଲନ୍ତୁ ଏକ ବାର, ଆର ବାର ଏକ ବାର, ଆର ବାର ଏକ ବାର। ଆରେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ହ୍ୟାଲୋ। ରେ ମୂଢ଼ ମନ, ଅମନ, ବିମନ, କୁମନ, ସୁମନ ମନ, ପାଞ୍ଚ ମନ 25 ପ୍ରକୃତି। ଆଜ୍ଞା, ତାର ଉପରେ ରହେଲା ପ୍ରକୃତି ବା ବିବେକ ପୁରୁଷ। ତାର କଥା ଯିଏ ମାନଲା ଦୁନିଆରେ ବାବୁରେ, ସେ ଜଗତ ଜିତା ହେଲା। ଏ ବିଲେ ରେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ଏ ମନୁଆ ରେ, ଯୁଗି ଅଛେ କାଲ ଯମ ବାନ୍ଧି ନେବା ତତେ। ସଜନୀ ଗୋ, ଆମର୍ ଲାଗି ସମିଆ ଦେବ। Hello, hello. ଫକୁଆ, ଏଟା କୀର୍ତ୍ତନ ହେ। ନାଇଁ, ନାଇଁ। ଓ, ଉଲଟଉଛୁ? ଖାତା କରବା କି? ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ବାନ୍ଧି ନେବା କାଲ ଯମ ଯୁଗି ଅଛେ ତତେ। ମନୁଆରେ ହରି ନାମେ ସମିଆ ଦେବୁ ଟିକେ। ଏ ମନୁଆ, ହଁ। ପାଗଲରେ, ଆରେ ଭଜ ହରେ କୃଷ୍ଣ ରାମର ନାକେ। ମନୁଆରେ ହରି ନାମେ ସମିଆ ଦେବୁ ଟିକେ। ପାଗଲରେ ଭଜ ହରେ କୃଷ୍ଣ ନାମ ନାକେ। ଆମର ଆଜ୍ଞା ମାନେ, ହଁ। କିଛି କାମ। ହଁ, ହଁ। Hello, hello. ହଁ, ହଁ। ବେଶ, ବେଶ। ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ। ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ହେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ହେ ଯୁଗି ଅଛେ କାଲ ଯମ ବାନ୍ଧି ନେବା ତତେ। ଯୁଗି ଅଛେ କାଲ ଯମ ବାନ୍ଧି ନେବା ତତେ। ଯୁଗି ଅଛେ କାଲ क्या बात, क्या बात। ନା, ନା, ଠିକ ଅଛି। କାଁ ବୋଲୁଛେ? କାଁ ବୋଲୁଛେ? ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ହେଲେ ଇ ବ୍ୟସ୍ତ ବହୁଳ ଦୁନିଆରେ, ହଁ। ଆଜ୍ଞା, ସମିଆ କାହାର ନୁ ଅଛେ? ହଁ, ହଁ। ଇହାଦେ ଘଣ୍ଟେ କୀର୍ତ୍ତନ ଦେଖଲା କି ନାଇଁ ଦେଖଲା, ଫେର ଘରକେ ଉଡ଼ମା। କାଏଁ କି? ହଁ, ହଁ। ସକାଲୁ ଉଠିଲେ ଫେର କାମ କରବାର ଅଛେ। ହଁ, ହଁ। ଦୁନିଆରେ ଆଜ୍ଞା କାହାରି ନୁ ସମିଆ ନାଇଁ ନ। ହଁ, ହଁ। ତେଣୁ କବି ଲେଖିଲେ, ହଁ, ହଁ। ଆରେ କାମ କରବାର କରି ଧନ କମାଲୁ ଧୁରକୁଟା। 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 ଆଜି ମଣିଷ ଚେତା ପାଇଲା ପରେ ହଁ, ହଁ। ଧନ କମାମି, ଧନ କମାମି ବୋଲିକିରି ତାର ଯୌବନ ପଲେଇ ଗଲା। ହଁ, ହଁ। ଆଜି ଯଦି ମୁଇଁ ସାଇକେଲଟେ ରଖିଛେଁ, ହଁ, ହଁ। କାଲକେ ମୋଟର ସାଇକେଲ। ବେଶ। ପରଦିନକେ ଚାର ଚକିଆ। ହଁ। ଆଜି ଯଦି ବାବରେ ଖପର ଘର ଅଛେ, ହଁ, ହଁ। କାଲକେ ବିଲ୍ଡିଂ ବନାମି। ବେଶ, ବେଶ। ସବୁ ମୋର ମୋର ବୋଲିକିରି ହଁ। ତାର ଜୀବନଟା ସରିଗଲା। ହଁ, ହଁ, ହଁ। ହେଲେ ସେ ନା ଜାନି, ହଁ। जो तूने कमाया वो दूसरा ही खाएगा। खाएगा। खाली हाथ आया था तू, खाली हाथ जाएगा। ଆମେ ଯେନ୍ଟା କମାମା ଅଲଗା ଲୋକ ଖାଇବେ ଆଜ୍ଞା। ହଁ, ହଁ, ହଁ। ତେଣୁକରି କାଁ ବୋଲୁଛେ? କାଁ ବୋଲୁଛେ? ଆରେ ମିଛ ମାୟା ଇ ସଂସାର କେ ପଚାରେ କାହାକେ? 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 ବାବୁରେ, କବି ଲେଖିଲେ ଟୀକା ଗୋବିନ୍ଦ ଚନ୍ଦ୍ରରେ। ହଁ, ହଁ। ପକାଇ ଆସିବେ ମଶାଣି ଭୂଇଁରେ। ହଁ, ହଁ। ଦୁଆରେ ଦେବେ ଗୋବର। ହଁ, ହଁ। ମଲା ଗଲା ବୋଲି ଦି ଘଡ଼ି କାନ୍ଦିବେ। ହଁ, ହଁ। କେହି ନ ଯିବେ ସଙ୍ଗରେ କୁମର, କେହି ନ ଯିବେ। କିଏ ସାଙ୍ଗେ ଯିବା ଆଜ୍ଞା? ଆମେ ଯାର୍ ଲାଗି, ହଁ, ଏତେ ପିଟି ମାରି ହେଇକିରି ଧନ କମଉଛୁ। ହଁ, ହଁ। ଆମର ସାଙ୍ଗେ ମରିଗଲେ କିଏ ଯିବା? ନାଇଁ। ମିଛ ମାୟା ଇ ସଂସାର କିଏ ପଚାରେ କାହାକେ? ହଁ, ହଁ। ଜିଇଥିଲେ ଜୀବକା। ହଁ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ପାଗଲରେ, ଭଜ ହରେ କୃଷ୍ଣ ନାମ ନାକେ। ପାଗଲରେ, ଭଜ ହରେ କୃଷ୍ଣ ନାମ ନାକେ। କିନ୍ତୁ ଇ ଜୀବ ଯେତେବେଳେ ମାର ଗର୍ଭରେ ଥିଲା, ହଁ, ହଁ। ଗୋଟେ ଅନ୍ଧାର କୋଠରୀରେ ଥିଲା, ବେଶ। ସେ ଜାଗାରେ ଭଗବାନଙ୍କୁ ଡାକିଥିଲା, ହେ ପ୍ରଭୁ, ହଁ, ହଁ। ଇ ଅନ୍ଧାର କୋଠରୀରୁ ତୁଇ ମତେ ମୁକ୍ତି ଦେ। ମୁକ୍ତି ଦେ। ମୁଇଁ ତୋର ନାଁକେ ଗାଏମି। ହଁ, ହଁ। ତୋର ବତାଲା ବାଟେ ଯିମି। ହଁ, ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ, ବୋଲ ଆନନ୍ଦେ ଗବାର। ହରି ବୋଲ। ଏ ପିଲେ। ଓ। ପିଲାମାନେ ବୋ। ଓ। ହେ ମାତା ଗର୍ଭରେ ଥିଲୁ ଯେବେ ଅନ୍ଧାର ଘରେ। ମାତା ଗର୍ଭରେ ଥିଲୁ ଯେବେ ଅନ୍ଧାର ଘରେ। ମାତା ଗର୍ଭରେ ଥିଲୁ ଯେବେ ଅନ୍ଧାର ଘରେ। ଏ ମନୁଆ, ଓ। ସେ ଜାଗାରେ ତୁଇ ଭଗବାନକେ କଥା ଦେଇଥିଲୁ, ହଁ, ହଁ। ପରମ ବ୍ରହ୍ମକେ କଥା ଦେଇଥିଲୁ। ହଁ, ହଁ। ଏ କଥା ଦେଇ ଜନମ ହେଲୁ ମାୟା ସଂସାରେ। କଥା ଦେଇ ଜନମ ହେଲୁ ମାୟା ସଂସାରେ। କଥା ଦେଇ ଜନମ ହେଲୁ ମାୟା ସଂସାରେ। କିନ୍ତୁ ଯେତେବେଳକେ ହଁ, ହଁ। ନିଜର ପରିବାର ପାଇଲା, ହଁ। ଛୁଆ ପୁତା ଦେଖଲା, ହଁ। ସବୁ ମାୟାରେ ବାୟା ହେଇଗଲା। ବେଶ, ବେଶ। ସବୁ ପାସୋରି ଦେଲା। ହଁ, ହଁ। ଆରେ ଭୁଲି ଗଲୁ କଥା ଦେଇଥିଲୁ ତୁଇ ଯାହାକେ। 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 ପାଗଲରେ, ଭଜ ହରେ କୃଷ୍ଣ ନାମ ନାକେ। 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 बोल वृंदावन बिहारी लाल की जय। बोल भाई प्रेम से। राधे श्याम। ଆମର କିଛି ଗୁଟେ ବିଷୟ ଧର୍ମା। ହଁ, ହଁ। 2 ମିନିଟ, 4 ମିନିଟ, 5 ମିନିଟ ଯାହା ବି ହଉ। ହଁ, ହଁ। ବିନା ବିଷୟରେ ଆଜ୍ଞା ଟିକେ ବୈଠକ କୀର୍ତ୍ତନଟା ଟିକେ ମେଲା ଲାଗବା। ହଁ, ହଁ। କାଣା ବିଷୟଟା ଗାମା? ଗୌରାଙ୍ଗ ସନ୍ନ୍ୟାସ ଗାମା। ଠିକ ଅଛି, ଏଇଟା କୀର୍ତ୍ତନ। ହ୍ୟାଲୋ। କୀର୍ତ୍ତନିଆ ଏରିଆ ଯେହେତୁ, ହଁ, ହଁ। ବାବୁରେ, ହଁ। ସେ ଭଗବାନଙ୍କର ସନ୍ନ୍ୟାସ କଥା, ହଁ, ହଁ। ଯେତ୍କି ଯିଏ ଜାନମା, ହଁ। ନିଶ୍ଚୟ ଗାଏମା। ହଁ, ହଁ। ଇଟା ବାବୁରେ ପାଟକୁଲା କମିଟି, ବେଶ, ବେଶ। ଗୁରମୁଣ୍ଡା ପାଟକୁଲା ଦୁହି ଲୋକର ସହଯୋଗ ଅଛେ। ହଁ, ହଁ। ଗୁରମୁଣ୍ଡାର ହଉଛେ ବାବୁରେ, ହଁ। ପଡ଼ିଆ। ହଁ। ଆମର ସମସ୍ତଙ୍କର ବାବୁରେ, ହଁ। ଯେତେ ଦର୍ଶକ ଦର୍ଶିକା, ହଁ, ହଁ। ଆବାଲ୍ୟ ବୃଦ୍ଧ ବନିତା, ହଁ, ହଁ। ସମସ୍ତଙ୍କର ଭଗବାନ ମଙ୍ଗଳ କରନ୍ତୁ, ବଲନ୍ତି ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। କେନ୍ତା ଆସୁଛେ? କେନ୍ତା ଆସୁଛେ? ଶୁଣିବ ପଣ୍ଡିତ ଜନ ଦେଇବାରେ, ହଁ, ହଁ। ମନ ହେ ଦେଇବାରେ ମନ। ହଁ। ଗୌରାଙ୍ଗ ସନ୍ନ୍ୟାସ ଲୀଳା କରିବି ଗାୟନ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଏ ବାବୁ, କୀର୍ତ୍ତନଟା କେନ୍ତା? ବେଶ। ପହଲା ନମ୍ର ଭାବ ଦରକାର। ହଁ, ହଁ। ନମ୍ରନ୍ତି ଫଳିନାଂ ବୃକ୍ଷା ନମ୍ରନ୍ତି ଗୁଣିନା ଜନା। ହଁ, ହଁ। ହଁ। ବାବୁରେ, ହଁ। ଯେନ୍ ଗଛରେ ଫଳ ଆଇଥାଏ, ହଁ, ହଁ। ସେ ଗଛଟା ତଲକେ ଥିସି। ହଁ, ହଁ। ବାବୁରେ, ଯାର ମୁଣ୍ଡରେ ଗୁଣ ଥାଏ, ହଁ, ହଁ। ତାର ମୁଣ୍ଡଟା ମଧ୍ୟ ତଲକେ ଥିସି। ନଇଁ ଯାସି। ହଁ, ହଁ। ଟିଙ୍ଗାଲି ହେଇକିରି କିଛି ଲାଭ ନାଇନ। ହଁ, ହଁ, ହଁ। ଏ ବିଲେ ଶୁଣିବ ପଣ୍ଡିତ ଜନ ଦେଇବାରେ ମନ ହେ ଦେଇବାରେ ମନ, ଶ୍ରୀ ଗୌରାଙ୍ଗ ସନ୍ନ୍ୟାସ ମୁଁ କରିବି ଗାୟନ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଆଜି, ହଁ। ଇନକେ ଯାତ୍ରା ଦେଖି ଆଇଛୁ, ସଭେ କହୁଛୁ କାଇଁ ମା ହରିହାର ଦେଖି ଯିମା। ହଁ, ହଁ, ହଁ। କିନ୍ତୁ ଭଗବାନଙ୍କର କଥା ଯଦି ଶୁନିକିରି ଯିମା, ହଁ। ଆମେ ଲାଭ କାଣା ପାଏମା? କାଣା ପାଏମା? ଯେ ଶୁଣିବ ଶୁଣାଇବ, ଯେ ଶୁଣିବ ଶୁଣାଇବ। ଯେ ଶୁଣିବ ଶୁଣାଇବ, ଯେ ଶୁଣିବ ଶୁଣାଇବ, ଶୁଣାଇବ, ଯେ ଶୁଣିବ ଶୁଣାଇବ। ଯେ ଶୁଣିବ ଶୁଣାଇବ ହେ, ହେ। ଏ ବୀରେ, ଯେ ଶୁଣିବ ଶୁଣାଇବ ଏ ବଚନ, ସୁଜ୍ଞ ହେ ବଚନ ଜାଣ, ସପ୍ତ ପୁରୁଷ ଲଭିବ ବୈକୁଣ୍ଠ ଭୁବନ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଟିକେ ପୂର୍ବାଭାସ ଦେମା। ହଁ, ହଁ। ଭଗବାନ ବାବୁରେ, ହଁ, ହଁ। ନବଦ୍ୱୀପ ଧାମ, ହଁ, ହଁ। ମାୟାପୁର ଗ୍ରାମ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଚଉଦ ଶତ ସାତ ଶକେ ମାସ ଯେ ଫାଲ୍ଗୁନ। ଅର୍କବାରେ ଗୌର ହରି ହୋଇଲେ ଜନ୍ମ। ବାବୁରେ, ହଁ। 1485 ଖ୍ରୀଷ୍ଟାବ୍ଦ, ହଁ, ହଁ, ହଁ। ଫାଲ୍ଗୁନ ମାସ, ପୂର୍ଣ୍ଣମୀ ତିଥି, ହଁ, ହଁ। ଅର୍କବାର ବୋଲନ୍ତେ ରବିବାର ଦିନ, ହଁ, ହଁ। ସନ୍ଧ୍ୟା 5ଟା 52 ମିନିଟ, ଫେବୃଆରୀ 21 ତାରିଖ ଦିନ, ହଁ, ହଁ। ନବଦ୍ୱୀପ ଧାମ, ହଁ, ହଁ। ମାୟାପୁର ଗ୍ରାମ, ଶଚୀଙ୍କର ବୋଲେ ଦଶମ ଗର୍ଭରେ, ହଁ, ହଁ। ଭଗବାନ ଜନ୍ମ ହେଲେ। ହଁ, ହଁ। ତ ବାବୁ, ହଁ। ଯେତେବେଳେ ଅନେକ କଥା ତ ଅଛେ, ହଁ, ହଁ। କିନ୍ତୁ ଭଗବାନ ବାବୁରେ, ହଁ। ସେ କିଏ? କିଏ? ଯୁଗେ ଯୁଗେ ଭଗବାନ ଅବତାର ନେଇଛନ୍ତି। ହଁ, ହଁ। କାଁ କରି? କାଁ କରି? ବାବୁରେ ଧର୍ମ ସ୍ଥାପନ। ହଁ, ହଁ। ହଁ। ବାବୁରେ ଅସୁର ବିନାଶନ। ହଁ, ହଁ। ବା ଅଧର୍ମକୁ ନାଶ କରିକିରି ଧର୍ମକେ ସ୍ଥାପନ କରିବି। ହଁ। କେନ୍ତା ବଦରେ? କେନ୍ତା ବଦରେ? ଏ ବିଲେ। ଆରେ ଯୁଗେ ଯୁଗେ ଭଗବାନ। ଯୁଗେ ଯୁଗେ ଭଗବାନ, ଯୁଗେ ଯୁଗେ ଭଗବାନ, ଯୁଗେ ଯୁଗେ ଭଗବାନ। ନେଲେ ଅବତାର। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ। ଆଜି ଯେତେବେଳେ, ହଁ। ଧରଣୀ ରାଣୀ ରୋଦନ କରୁଛେ, ହଁ, ହଁ। ପାପୀଙ୍କର ପାପର ଭାରା ବଢ଼ି ଯାଇଛେ। ବେଶ, ବେଶ। ଧରଣୀ କହୁଛେ, ହେ ପ୍ରଭୁ, ହଁ, ହଁ। ଇ ପାପୀଙ୍କର ପାପର ଭାରରୁ, ହଁ, ହଁ। ମୁଇଁ ମୁକ୍ତି କେନ୍ତି କରି ପାଇମି? ହଁ, ହଁ। ହେ ପ୍ରଭୁ, ହଁ, ହଁ। ମତେ ରକ୍ଷା। ଗୁନେଗାର। ହଁ, ହଁ, ଭଗବାନ ଆମର ଭାଇର ମଙ୍ଗଳ କରୁନ୍। ବଲ ଆନନ୍ଦେ ଏକବାର। ହରି ବୋଲ। ଆଜି ଧରଣୀ, ହଁ। ଭଗବାନଙ୍କୁ ନିବେଦନ କରୁଛି। ହଁ, ହଁ, ହଁ। କିପରି ଭାବରେ? କିପରି ଭାବରେ? ଏ ବିଲେ। ରାଗ ହେଲା କାମୋଦି। ହଁ, ହଁ, ହଁ। ତାଳ ହେଲା ତ୍ରିପଟା। ବେଶ। କେନ୍ତା ବଦରେ ଆଉଛି? କେନ୍ତା ବଦରେ? ହଁ। କର କରୁଣା ହରି। ବେଶ, ବେଶ। କରା କୁଞ୍ଜ ବିହାରୀ। କରୁଣା। ଦଇତାରି ସରପରୁ ହରେ। କୁଞ୍ଜ ବିହାରୀ। ବୋଲ, ବୋଲ। କରୁଣା ସିନ୍ଧୁ ଦଇତାରି। ବାଦ୍ୟମାନେ ଆସବାର ବାବୁ। ହଁ, ହଁ। ବାଜକ ଏ ବାଜକ। ହଁ। ଆର୍ ଗାଜକ ଏ ଗାଜକ। ହଁ, ହଁ। ବାହାକିଆ ଗୁଟେ ଗୁଟେ ମାର୍ ମାନେ ହେଲେ ମଜା ନାଇଁ ଲାଗେ। ହଁ, ହଁ। ଜମା ବାଦ୍ୟମାନେ। ରଙ୍ଗୀନ କୀର୍ତ୍ତନ ପରେ ବୋ। ଆରେ କେତେ ତୁଇ କୁଡ଼କୁଡ଼ିବୁ? କାଲକେ ତ ଯେନ୍ କୁଡ଼କୁଡ଼ା କୁଡ଼କୁଡ଼ି ହେଇଛେ ଯେ ଲୋକମାନେ ମୁଗ୍ଧ। ହଁ। ହେତା କୁନୁ ଏତକା କେତେ କୁଡ଼କୁଡ଼ି ପାରବୁ ତୁଇ? ହଁ। କେନ୍ତା ଅଛେ? ହଁ। କେନ୍ତା ଅଛେ? କେନ୍ତା ଅଛେ? ହଁ। ହଁ, ହଁ। କେନ୍ତା ଅଛେ? ହଁ। ହଁ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଆଦ୍ୟ ପ୍ରଣମିତେ। ଆଦ୍ୟ ପ୍ରଣମିତେ। ଆଦ୍ୟ ପ୍ରଣମିତେ। ଆଦ୍ୟ ପ୍ରଣମିତେ। ଗୁରୁତ୍ୱ ମୃଦଙ୍ଗ। ଗୁରୁତ୍ୱ ମୃଦଙ୍ଗ। ସଚ୍ଚିଦାନନ୍ଦ ପଦତ୍ରିଭଙ୍ଗ। ସଚ୍ଚିଦାନନ୍ଦ ଭଙ୍ଗ। ସଚ୍ଚିଦାନନ୍ଦ ବିଗ୍ରହ ମୂରତି। ବିଗ୍ରହ ମୂରତି। ରମ୍ୟ। ପ୍ରଣମ୍ୟ। ବଦତି। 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 ପିଲାରେ, ହଁ। ଏଥିରେ ଘାତ ବାଦ୍ୟ ହେବା। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଝିନାନ୍ଦ୍ରେ ନିନାନ୍ଦ୍ରେ ନାନିକା ଇଟା ଇଟି ଧେଇକି ଧେଇଆ ରେ ଦାତାତ୍ତା। ଦାତାତ୍ତା। ଯେନ୍ଟା ହାତେ କହୁଥିମା, ହଁ। ତା ଟୁଣା ବିଲ୍ ହଉଥିବା, ତା ଟୁଣା ଯେନ୍ଟା ହଉଛେ, ହାତେ ବିଲ୍ ହଉଥିବା। ବେଶ, ବେଶ। ବେଶ, ବେଶ। ତାହେଲେ ଏକରି ବାୟକ। Right, right. କେନ୍ତା ଅଛେ? ପଢो। ହଁ, ହଁ। ନା ବୋ, ମନୁଷ୍ କେ ଦେଖଲା ବେଲକେ। ହଁ, ହଁ। ହଁ, ହଁ, ଥାଇ ଦେ, ଥାଇ ଦେ, ଥାଇ। ହଁ, ହଁ, କିଛି ନାଇଁ ରେ ବାବୁ। ହଁ, ହଁ। ହଁ, ହଁ। रखा है, रखा है, रखा है। ହଁ, ହଁ। रखा है। ହଁ, ହଁ। ହଁ, ହଁ। ଆଇବା। ହଁ, ହଁ। ଗୁରୁତ୍ୱ। ଗୁରୁତ୍ୱ ମୃଦଙ୍ଗ, ମୃଦଙ୍ଗ, ମୃଦଙ୍ଗ। ଠିକ୍, ଠିକ୍, ଠିକ୍। ବଦତି। ବଦତି, ବଦତି। ଗୁଟେ ଚଟନୀଟେ ମାର। ଚଟନୀଟେ ଦେମା। ଗୁଟେ ବାହାକିଆ ଗୁଟେ ପ୍ରଶ୍ନଟେ ରଖ। ହଁ, ବେଶ, ରଖ, ରଖ। ଛୁଟିଆଟା ଗୁଟେ। ହଁ, ହଁ। ଏ ପିଲେ। ଆଜ୍ଞା ଦେଖବେ, ଚାରଟା ଯୁଗ ଅଛେ। ହଁ, ହଁ। ଚାରି ଯୁଗରେ ମୃଦଙ୍ଗ ବାଜିଛେ। ବେଶ। ଆମେ କେନ୍ ଯୁଗେ କେନ୍ ପାପ କରିଛୁ, ଏ କଲି ଯୁଗେ ମୃଦଙ୍ଗ ବାଦନ କରୁଛୁ? ହଁ, ହଁ। ପାପଟା ହଉଛେ, ହଁ। ସେ ପାପର ନାଁଟା କାଣା? ହଁ, ହଁ। ଆର୍ କେନ୍ ଯୁଗେ କେନ୍ ପାପ କରିଛୁ, ଏ କଲି ଯୁଗେ ମୃଦଙ୍ଗ ବାଦନ କରୁଛୁ? ହଁ, ହଁ, ହଁ। ଟିକେ ଚେଷ୍ଟା ଟିକେ କରବ ଭାଇ। ଆସବା, 4 ମିନିଟ୍ ସମୟ ଅଛି, ଆର୍ ନାଇଁ ବଜାନ। ହଁ। ଗୀତଟା ଯାଉ। ବେଶ। କେନ୍ତା ବଦରା ହଉଛେ? କେନ୍ତା ବଦରା? ଏ ବିଲେ। ଆସବା, ରାଗ ହେଲା କାମୋଦି। କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କର କରୁଣା ହରି କଳା କୁଞ୍ଜ ବିହାରୀ କରୁଣା ସିନ୍ଧୁ ଦଇତାରି। କେ କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କେ କି ପୁଛ ଚୁଡ଼ିଆ। କରୁଣା ହରି କଳା କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦଇତାରି। କର କରୁଣା ହରି କଳା କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦଇତାରି। କି କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କି କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କି କି ପୁଛ ଚୁଡ଼ିଆ କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୂରି। କୃପାନିଧି, କୃପାନିଧି, କୃପାନିଧି।